อันนี้เป็นสูตรที่อยู่ใจเอาเนาะอรหันโตตถังยะกิริตาโสมาสิริตาสัมมิตาสังฆาโลทานัยเป็นจิรมังยะระมังมุสิกโตระมิยะนิโรมังมุเตภิธัมมานะนุตโตมุตุอิโสสะทุโกขันโยมุไดภาวิทะโตสัมมาพุทธัสสะทิสสะเทวะมันได้ดาเลือกย่องไทยเนาะถือในมันเองคุยไทยมาใช้บินเตียวเนาะเดี๋ยวมันได้ย่างพอแล้วเนาะนี่ก็อาเป็นอาเป็นย่านไหนเนี่ยอาเป็นไม่ได้เพียงแค่อินเดียไอออนเป็นปัญหาอะไรเนี่ยเอามาไอที่เย่มุนีเกษาเยทีละบาระบาระยังเบียวบ่าวทีนี้ต้องมาเข้าสังฆาเทศีเทศีชาวสันนบามาเลยเว้ยนี่ก็เป็นมาเด็กกายเทศีก็มีตอนเด็กกายสุดาดีขันธ์งาบาเทศาสีโดตบยังเบียวบ่าวตบตัดโดอกองได้หมดอูยไอ้ขณะ5บาตบก็ไปช้าอยู่ติเมนเลยส่วนกุญญาเนี่ยมาตัดโดอกองแท้ไม่มีน้อเวเนี่ยคุณโตมาตุถาด้วยบีหรือไม่อย่างเนี่ยอีกแล้วเจ้าพระยิมีที่เราเปลี่ยนต้องตันจิโรนิพพานรู้จริงปริยาอัธุมาแล้วแหละวิปัตตนาเตยาปริยาอัธุจำมั้ยล่ะอันนั้นแหละค่ะมาปรมัตถตัวอมันวินญาณได้ชูอ่ะสุดแล้วปรมัตถอมิ่นมันยาบ่อีจีเด้บ่ายาบ่ได้แหละอมิ่นมันยาบ่อีจีได้ครับนี่นี่ตาก็อมิ่นมาฤทธิ์ตาบ่ได้อมิ่นมันอมิ่นมันย่องตีนได้มั้ยรู้สู้ล่ะมวยอ่ะว่าอติเนี่ยอาสุขัยนะหมดหูเนี่ยมวยอ่ะว่าอติเนี่ยอาสุขัยนะบ่หมดหูเนาะเอออมิ่นมันย่องแล้วบ่าวน้าเลี้ยงตีนมาแล้วสู้ยินขันธาตบบะนาเลยอ่ะมั้ยก็ขันธ์ဆိုတာကအပေါင်းစုမှန်ဘယ်လိုခေါ်လဲခန္ဓာအဲပရိစ္ဆေဆိုတာအကြောင်းကိုဆွဲ၍ဒါဥပါဒအကျိုးကောင်းတာဖြစ်ခြင်းခန္ဓာဖြစ်ကြောင်းဖြစ်ဘူးအဲ့မှာမျက်စိနဲ့မြင်ရတဲ့ဒီကိုယ်လုံးကြီးလည်းပဲ32မျိုးသောကထာတာပေါင်းစုသောကြောင့်ဒါလည်းပဲခန္ဓာလို့မခေါ်ဘူးလားဟုတ်ပြီအဲဘုရားညာနေက
ိုင်းခြားမြင်တာက၅ပါးအစုတဲ့ဘာလဲ၅ပါးအစုပါဗျာအဲ့၅ပါးအစုကိုနားမလည်လည်အောင်သင်ပြရမှာတဲ့အဲ့ဒါအရှုဏ်တရားလည်းဖြစ်တယ်ဒုက္ခသစ္စာလည်းဖြစ်တယ်အဲ့ဒါကိုအရှုဏ်ထားရမှာတဲ့ဘုန်းကြီးတို့ထင်ထားတာတလွဲဖြစ်နေတယ်အပေါင်းအစုကိုတပွဲစီလို့မြင်နေမှန်လားမှားလား၅ပါးအမှအပေါင်းအစုယောဂတတဝိနာတရားတင်္ခဝိတတလို့ပြောထင်ထားတာကိုကမှားနေတယ်တဲ့အပေါင်းအစုနားလည်ရမှာအဲ့တော့ခန္ဓာ၅ပါးရဲ့ခါသူ့နားလည်တဲ့နေ့ဟာသိတဲ့နေ့ဟာကိုယ်ဉာဏ်နဲ့မှတတ်တော့အထည်ပြောင်းလို့ဘုသောမထွက်တဲ့ဉာဏ်ပေါ်တဲ့နေ့မဲ့ငယ်ဉာဏ်ပေါ်တဲ့နေ့လို့မှတ်ကြရမယ်။ဒါအောင်ဒီခန္ဓာမနာတွေကသင်ဖို့အေးမကြည့်ဘူးလား။ဟုတ်ပါဘူး။ဒီငါးရဲ့မှာကြိုးစားတရားလေးပဲနော်။တန်ခါးညာကိုကြိုးစားလာကြနော်။ကောင်းပြီ။အဲ့ခါတရားနည်းတို့ကိုပြောချင်တာကတော့ဒီခန္ဓာ၅ပါးသဘောတရားကိုဣဗုဒ္ဓဘုန်းကြီးကအလွယ်လေးသင်ခဲ့တာလို့မှတ်ပါအောင်နော်။တကယ်တော့ဟုတ်ပါဘူး။အာုံသွားတက်ချိန်မှာဒီဟာစိတ်ဆယ်စိတ်ချင်းပေါင်းလို့မလို့တဲ့ဒီရသဘောပေါ်လာပါလို့ဖေဟာမိရှိခဲ့တာဒီစိတ်ဆယ်တဲ့ရုပ်နေပါကကြားဘူးလားဟုတ်ပြီပရမထတရားဘယ်နဲ့ပါလဲနေပါအဲ့တော့စိတ်ဆယ်တဲ့ဆိုတာလည်းပဲတဲ့ဒီညမှာတေချာတင်ထားပြီးသားဟောပြီးသားနော်ဒီရသောဖေဟာမိရှိတဲ့တူလေးမျိုးရှိတယ်လို့မိရှိပါတယ်ဘာလေးမျိုးလဲလဲသူသောမိယာသူသောအာယုသူသောဖြစ်ခြင်းတပေါင်းနေဖြင့်တပေါင်းနေဖြင့်ပြန်ဆိုပါဦးသူသောမိယာသူသောအာယုသူသောဖြစ်ခြင်းတပေါင်းနေဖြင့်တပေါင်းနေအခေါက်ဆိုပါဦးသူသောမိယာအာလုံးမှာဒွါရ6ပါးရှိတယ်ဘယ်နှပါးရှိတာလဲမျက်စိနာမခေါင်းဆာကိုစိတ်အိမ်မှာအာယု6ခုမျက်စိကိုအစင်နာကိုနှာခေါင်းကိုဆာကိုကိုယ်ကိုမိတိရေယာဓာတ်သုံးပါးလည်းမှတ်ခဲ့နော်ဘယ်တော့ကြာတော့ကြံတွေးရေယာလို့ခေါ်တယ်နော်အောင်ပြီအောင်တိုက်တဲ့အခါမှာအိပ်ပျော်နေသိပါမလားဟုတ်တယ်လို့ရမှာဘွေရစိတ်ကပြတ်ပြီးတော့စိတ်စင်တိတ်တရားဒီမှာလာပေါင်းရတယ်လို့သိရတယ်အဲ့တော့မှအောင်ဘွေရကိုရုပ်လို့ခေါ်တယ်စိတ်သိ52ပါးကိုဘုရားရှင်ကသိချာခွဲရပြခဲ့တယ်တဲ့ရပါကြံနေမှာတော့ပါပါတယ်ဝေနာတိပညာတိသင်္ခါရ၅